ଠେଙ୍ଗାରେ ପିଟି କରି ମାରି ଦେଇଥିବାର ଅଭିଯୋଗ। ଜଣେ 55 ବର୍ଷିଆ ଯୁବକଙ୍କର ମୃତ୍ୟୁ। ଏନ୍ତା ଗୁଟେ ଘଟଣା ଦେଖବାର୍‌କେ ମିଲିଛେ ବରଗଡ଼ ଜିଲ୍ଲା ଭଟଲି ଥାନା ଜିଗିଜିଗି ଗାଁନେ। ସୂଚନା ଅନୁସାରେ, ଭଟଲି ଥାନା ଜିଗିଜିଗି ଗାଁରେ ଜଣେ ଯୁବକକେ ଠେଙ୍ଗାନେ ପିଟି ପିଟି କରି ହତ୍ୟା ଅଭିଯୋଗ ଘଟଣା ସାମ୍ନାକେ ଆସିଛେ। ସୂଚନା ଅନୁସାରେ, ଝିକିଝିକି ଗାଁର 55 ବର୍ଷିଆ ଗଜରାଜ ଭୁଏ ଆଜ୍ ସକାଲେ ଗାଁର ସଦାନନ୍ଦ ବରିହା ସାଙ୍ଗେ ମିଶିକରି ଗୁଟେ ଠାନେ ମଦ ପିଇଥିଲେ। ଆର୍ ପରେ ମଦ ପିଇ ସାରଲା ପରେ ଦୁଇ ଜଣଙ୍କର ଭିତରେ କେନ୍ସି ଗୁଟେ କଥାକେ ନେଇକରି ଗଣ୍ଡଗୋଳ ହେଇଥିଲା, ଯେନ୍ଥିର୍ ଲାଗି ଯୁବକ ଜଣକ ଘର ଭିତରୁ ଗୁଟେ ଠେଙ୍ଗା ଆନିକରି ଗଜରାଜ ଭୁଏଙ୍କର ମୁଣେ ପିଟି ଦେଇଥିବାର ଲାଗି ସେ ଘଟଣା ଜାଗାରେ ତାଙ୍କର ମୃତ୍ୟୁ ହେଇଥିଲା। ଖବର ପାଇକରି ଭଟଲି ଥାନା ପୁଲିସ ଘଟଣା ଜାଗାକେ ପହଞ୍ଚିକରି ଯୁବକଙ୍କର ଶବକେ ଉଦ୍ଧାର କରବାର ସାଙ୍ଗେ ଘଟଣାର ତଦନ୍ତ କରୁଛେ। ହତ୍ୟା ଘଟଣାରେ ପୁଲିସ ଜଣେ ଯୁବକକେ ଅଟକ ରଖିଥିବାର ଆର୍ ତଦନ୍ତ କରୁଥିବାର ଜଣା ପଡ଼ିଛେ। ହତ୍ୟା ପଛେ କାଣା ରହସ୍ୟ ଲୁଚି ରହିଛେ, ଇହାଦେ ତକ୍ ସେଟା ସ୍ପଷ୍ଟ ନୁହେଁ ହୁଏତାଲ୍। ହେଲେ ଇନ ସୂଚନା ଥାଉ ଯେ ଦୁଇ ଜଣ ଝିକିଝିକି ଗାଁର ସଦାନନ୍ଦ ବରିହା ଆଉ ଗଜରାଜ ଭୁଏ ଆଜ୍ ସକାଲେ ମିଶିକରି ନିଶା ଦ୍ରବ୍ୟ ସେବନ କରୁଥିଲେ। ଆର୍ ପରେ ଦୁଇ ଜଣଙ୍କର ଭିତରେ କେନ୍ସି ଗୁଟେ କଥାକେ ନେଇକରି ଗଣ୍ଡଗୋଳ ହେଇଥିଲା, ଯେନ୍ଟା ସୂଚନା ଆସିଛେ। ତାରପରେ ଯୁବକ ଜଣକ ଘର ଭିତରୁ ଗୁଟେ ଠେଙ୍ଗା ଆନିକରି ଗଜରାଜ ଭୁଏଙ୍କର ମୁଣେ ପିଟି ଦେଇଥିବାର ଲାଗି ଘଟଣା ଜାଗାରେ ହିଁ ତାଙ୍କର ମୃତ୍ୟୁ ହେଇଥିଲା। ଖବର ପାଇକରି ଭଟଲି ଥାନା ପୁଲିସ ଘଟଣା ଜାଗାକେ ପହଞ୍ଚିକରି ତଦନ୍ତ କରୁଥିବାର ଜଣା ପଡ଼ିଛେ। ବରଗଡ଼ ଜିଲ୍ଲାର ଟିକି ଟିକି ଖବର ଦେଖବାର୍ ଲାଗି ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍, କମେଣ୍ଟ କରୁନ୍। ଆଉ ଆପଣଙ୍କୁ ଆଉ ଗୁଟେ ଜିନିଷ ଅନୁରୋଧ କରୁଛୁଁ, ଆପଣ ଆମର୍ ଫେସବୁକ୍ ପେଜ୍‌କେ ଲାଇକ୍ କରୁନ୍, କାରଣ ଯେନ୍ ବି ନ୍ୟୁଜ୍ ବରଗଡ଼ ଜିଲ୍ଲାର ଆଏସି, ପହଲା ଆମର୍ ଫେସବୁକ୍ ପେଜ୍‌ରେ ହିଁ ଆପଣମାନେ ପାଇପାରବେ। ତ ଦୟାକରି ଆପଣମାନେ ସମସ୍ତେ ଆମର୍ ପେଜ୍‌କେ ଲାଇକ୍ ଆଉ ଫଲୋ କରିଦଉନ୍, ଯଦ୍ୱାରା ଆମର୍ ଯେନ୍ ବି ନୂଆ ଭିଡ଼ିଓ ଆସବା ପହଲା ଆପଣଙ୍କର ପାସ୍‌କେ ପହଞ୍ଚିବା। ଜୁହାର।